ไอ้เชิงเปี่ยวอืมดาริดากุงไปให้ม้วยอ่ะเยอะกุมมันน่ะมาเป็นเชิงเปี่ยวเตยากุงบรรณบาเตยากุงตางากุงยะระนาบรรณบาอะเรโลยะจามะมัง ဖယားယတနာတရားယတနာတန်ခါယတနာဒီလိုပြောလေကွယ်လူလေးရဲ့ဘုရားတရားတန်ခါလို့အဲ့လိုကြီးမဖြတ်နဲ့ဩဃာသာထဲမှာမပါဘူးလားပါလားဘယ်နာမှာပါတော့အဲဟိုကဘုရားရှင်တရားနာဩဃာသာကဘုရားပြန်ကြံနေတော့ခဲ့ယတနာဘဏဘာဘာယတနာလေးလုံးဖယားယတနာ ယရနာဘဏဘာဖယားကုံဘဏဘာဖယားကုံတန်ခါကုံယရနာဒါရဏကုံဘဏဘာဟိုကြီးကျေယူပြီးဆင့်ချရဲစမ၅ပါးဆို တရဏဂုံဘဏဘာညင်းကြီးနဲ့ပြောသေချာပြောပဇွန်ချီချိုးမပြောနဲ့ညင်းကြီးပြောငါတို့လူမျိုးစီကံပြလိုက်တာဩဃာသဆိုရင်ကပောက်ကတော့အာကိုရင်ဘဝသီလာပေးဘူးတယ်သီလာပေးကနေဩဃာသဆိုကြပါခမရဆိုတော့ချက်ခင်သွက်တဲ့မိမာကရှိကနေဩဃာနာဩဃာနာဩဃာနာကရရဝတိယောလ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 ာနေတာဖရရန်တော်လာကြဘောပေါ့ညင်းကြီးပြောကွယ်တရဏဂုံဘဏဘာ ဟာလေလုယာဟမေတရဏဂုံဘဏဘာဟမေညနေမောင်ရှင်အားလုံးအဲ့ဒါမဆိုဘဲနဲ့ကိုရင်ဖြစ်ရင်ဟောဒီငါပရိုက်စားရိုက်စားဒါမရဘဲနဲ့ကိုရင်ဖြစ်တယ်ဆိုရိုက်ရစားကန့်ပြန်ပေးမယ်တရဏဂုံဘဏဘာဟမေယရဏဘဏဘာဟမေသင်္ကန်းတောင်းရရဲ့လား ยุบยะซ้ํามาโอ้บาพุทธานุบาพุทธานุตักกะละเอ้ลุซ้ํามายั่นยุซ้ําตักกะละโวตาทุกขะนิตระนะนิพพานัสสะไกงาหลอดเตบิยุซ้ํามายุซ้ํามาทีเมงานญีนะงานามาอโยเวตังอ๋อลุอี้มินะอี้มินะญีโลอโยเวตังซีเจนะ တကယ်မင်းကြီးကြတော့ပြက်ထားပြီးမဟုတ်တဲ့ဘက်ကလိုက်ဒါမရဘဲနဲ့ကိုရင်ဖြစ်တို့ပတာရိုက်ငါရှင်းတဲ့သားကကိုရင်ဝက်ခဲတာငါကိုယ်တိုင်သင်္ကန်းတောင်းခဲတာငါချမပေးဘူးခွန်ကြီးကမမေ့ဘူး၄၀နဲ့ရှင်းနေရှိပြီငါနှစ်40ရှိပြီအဲ့ဒါငါကြက်ထားတာမမေ့ဘူးကွာဘာလို့မမေ့ရောကြက်ထားတော့မင်းပြောမှလားဟဲ့၄ကျင်နေလို့လို့ပြောရတယ်ဟဲ့ကတော့လူလေလောက်တာကြက်ထားလို့တကယ် အဲ့ဒါတွေမဇုတ်တက်ပဲနဲ့ဘုန်းကြီးတွေကချပေးသွားရင်မောင်တို့အကျိုးပေးတယ်မတန်ပါဆိုလို့ငါတို့လေးတွေကျိုးပေးတန်စီခြင်းတယ်ဒီဘူးကိန်းကတနိုင်ငါလုံးသိတယ်တမိုင်းတွင်နဲ့ရှင်ငါတော်ဆိုတာဝက်ဝက်ကွဲသွားတာလေအဲ့ဒီတော့မြတ်တို့ကရောက်ချင်တာကိုအဲ့တော့ငါမငါလို့ငါခံလိုက်ရတာဟင်ငါအခုဒီပွဲငါတော့ခံကြရတာဒီလိုကလေးတွေဒါတွေပြောချင်တာဒါတွေသူတို့သိမှပြန်မေးမယ်ဘာလူမျိုးဘာဘာသာ ဖယားကုံဘဏဘာတရားကုံဘဏဘာတရားကုံဘာလူမျိုးဘာလူမျိုးဘာဘာသာဘုရားဘာသာဆုံးမိမယ်ငါတို့ဖယားတော့ထွက်တော်ပါစီးထွက်ပါစီးထွက်ပါစီးထွက်တော်တဲ့ရောက်တော့ဆန်တော်ကိုပါနဲ့လီမြင့်မဲ့ကြီးဓာတ်နဲ့ပြီးတိုင်းတော်တော့ นั่นลีมิ้นโนเนี่ยจะมางารุพะยะอะลองด้าไกลเนาะดาหิบาเนลีตันละยะเนี่ยลีนอกด้าหลุไม่เปล่าเนี่ยงารุพะยะด้าไม่ไกลยังไม่เป็นโดพะยะต้อตั้วดอบาซี้ถั่วซี้ถั่วก็ได้ยัดดอซานอโกบาเนลีซานอโกเบบอปี้นิ่เมจี้โมบอปี้กองกินปี้บา
mo bo pi de ba bo pi ao ga ba ne khan ne me ji shui ba la ne khan ka le ne khan ba ne khan me na bi de ba jang ga ba jang ga che ya ro ma tin bu la tin la tin na no phe na bi de yama bi mo bu da ba rei na na di phaya san no a u lo san no be ma de twa de we le do de ga be bi ma de de yama bi สานอดาเบปีเตวินเลดอกะเบปีเตบาเสรีพุทธาเสรีดิบักกะอเมจีกะออเปาะดะงาม้วยไล่มั้ยบาเสรีสานดอโกเสดีเตดอตาวไรนามาอะระบาเสรีขอ Sulamani sedih dah, meleng demasaku dia. ทาบนาเรสันดอเนี่ยใช่มั้ยเนาะโตลูกกาลงมาเป็นมานี่โยยางกงเปล่าบ่าเลยไม่กูดอเนี่ยยางกงมานี่ดิยางกงมาบาพะยันอธิกเอลุซุมีมั้ยเมียนมาနိုင်ငံมาอทุสุ 5 ดิยังไปมาดิบีบฮากะลิอะละกะติมะล่ะโหลลูจี้ดิมาเปียวนะไอ้กะลิดันขันแกยะโหลจุ๊บเอมาแมตตรงยิ้มมาเปลี่ยนบัดมามောင်ရှင်ลองดะลองมาเมียกูว่าสังงาบาดิมောင်ရှင်ลองสังงาบาดิฮอดิมောင်ရှင်ลองสังงาบาดิเอโหลงาเม้แมเมกุนติยินโหลไอ้ตรงซะเปียวดางาต้องตองไปแมโหลชายี้บาดงเนี่ยญาติไนงามาอทุสุงาสุชื่อเดกวยโหลไอ้ละลิติยินงาปัสสาไปแมกว่าซะชายี้จนต้องติเดเปีย ပြားစားမဟုတ်ဘူးလားမြန်မာနိုင်ငံသားတွေတွင်ဝတိတရဏကုန်စတင်တိဆောက်တာမြန်မာနိုင်ငံသားဥပ္ပံတိကံယောက်ျားစအခေါ်ခန္ဓာမြန်မာနိုင်ငံသားဆန်တော်ရှစ်စုပူဇော်ခွင့်ရတာမြန်မာနိုင်ငံသားအဲ့ဒီကလေးဖြေလာမှန်ရောမှန်တော့ငါစကားနဲ့ငါပတ်စံအိတ်ကောက်ကံပြီးငွေ 6000 လောက်ရောတော့ငါလည်းနှမျောတယ်အပြငါအရင်သခေါမနိုင်ငံနဲ့ရန်ဖြစ်ရတော့မာမိမပတ်ဆံရောအောင်ကြိုက်ဘူးခဲ့ဒီကလေးလောက်မှတော့မသိဘူးလို့ငါစိတ်အောင်မနဲ့ငါတို့မတ်တည့်ရစမ်းအဲ့ဒီအထူးစုငါစုမင်းငါဘယ်ရရတော့ပြောသားလို့ကလေးရင်ပြီးတော့ငါပြောတယ်မှတော့ငါငါညီလူတကလောက်ကလေးခြေသေးတာကလေးရေသေးတယ်မချီနဲ့လို့ဒီတိုင်းပြောလို့မင်းဒီတိုင်းပြောလို့ဆရာကြီးတဲ့ကျွန်တော်သိတာပြောရန်ကုန်ရွှေတဲ
ni bobe ni aku lagi di mana ye dah tiri jang ale ayu mama di dal. Yang lada aku cek tuara. Ho aku tu ngadu hilir sura jono di dal bahaman jom di dal. Jono saya orang sian jama jom le di dal. Ada kangai ya. Aku jika ni. Cai nama. เอาเสื้อดูเอาเสื้อยาบ้านเลยเอามาเลยเอามาเลยเอามาจะได้เลยเอามาเลยไปบ้านยาบ้านเอาเลยเอาจะได้โดนลูกเอาเงาเลยที่ไม่เอาแป้งนี่ล้านดูละที่บอกกูได้สิฉันเอาเลิกจ้ะรู้มันมีบุรุษอะไรที่เลิกจ้ะนี่ละป้าตัวพี่ยังคงด่าสวย ลูกติชาพี่อะทุซุคุณน่ะอุบัยเมยละบรรณสุเลยอะนี่โหลไลซุพยาสาฮูดาเบไนงันดา
Ya zan mok lu da be nai ngan da. Nyi nyi pyo be nai ngan da. Dwe wa ti tarana kon sa tin di saut da be nai ngan da. Upatika yaujya sa kho khana be nai ngan da. San do shi su pu so kwin ya da be nai ngan da. Phaya pwin na be nai ngan. India phaya ga be nai nga pwin athu su nga su ga be nai nga nga ya mli do da nga pyo ma ti a la athu su nga su ya lo do nai nga be ro ma dukkha ma yauk khu so de a chet la ga a ri ma tat ti twa ti pyan sin sa nga tu li lo do wi lo thain nyaw so ma ya pi tat ga di na pi tet pi lo ho ba ga chong mi มาหัวรีพ่นพี่ไอ้นี่ก็ตาไล่ติดชินพี่มาแล้วตัวชินพี่แต่บ่มีพี่อ๋องเซนตุอ๋องซูยามาเซนอ๋องมาเซนอ๋องมาเซนอ๋องมาจะได้เฮ้ยบ่อย่ามาอ๋องเซนอ๋องจะได้ตัวลงอ๋องอย่าเด้เฮ้ ไอ้บักก็ว่านอกกะกาดิมันนะกาดิผุ่ดได้เอ้ยเจ้าก็ละมะคันใหญ่พุ่นนี่เดี๋ยวเส้นใหญ่ไงพ่อๆปิยิตะมะซั่นลูกโหบักก็ตองกาหาดิผุ่ดพี่แล้วดิบักหลุต้วยใหญ่พุ่นก้าวมาเลยมั้ยเปียอะไรสิเปียซีซั่น2ยอดไปบักเปียมันนะก็มะเมียนก็ตุ๊สิตุ๊สิเนี่ยสกาก็เปล่ามะผิดลูกตองมามาเด้อเนาะอิอิชิชิเหมี่ยวตองกะ ဘယ်နိုင်ငံသားလို့ဥပြိုင်ကမေးတယ်နော်ဖယားပွင့်တာဘယ်နိုင်ငံမှာပွင့်လဲအထူးဆုံးငါဆိုတာဘယ်နိုင်ငံငါရလားဒါလေးငါတို့လိုသိရင်ဥပြိုင်ကကျင်တတ်ပြီရှင်းပြမလို့ဒို့ဘုရားတော်ထွက်တော့ဘာစီထွက်တယ်တော်တဲ့ရောက်တော့ဆန်တော်ကိုဘာနဲ့လှည်တယ်အဲ့ဒီတန်လျက်နဲ့လှည်တဲ့ဆန်တော်ကိုဘယ်နဲ့ပြီးသေးတယ်တာဝရိန်သာမှာရှိတဲ့စေတီမှာထာပနာတဲ့ဆန်တော်နဲ့ ကနေ့တို့အလူရကရန်ကုန်ကဥဆုမင်းသားတို့တော်တီတာဝင်းတို့ရန်ကုန်မြို့ကရွှေရကုံဖယားမှာထာပနာနဲ့ဆန်တော်နဲ့ဘဲဆန်တော်ကမြတ်တုံးပဲအင်းမဟုတ်ဘူးမှတ်သွားပြီအဲမတူဘူးလူလေလောက်ပြောတယ်လူတွေကလောက်နေနဲ့မတူဘူးကွတော်ထွက်ခါစားကဆန်တော်ကငါတို့တို့မှဖယားမဖြစ်သေးဘူး กิเลสตามกုံนี้ไอ้สันโดอ่ะชวยตะกုံพญามาสันโดชิสุกพญาผิดผิดชินยังกုံขอได้อุกกลาปะตานขอได้ตะพุทธะเนี่ยปฏิกะพญาอู้สงส่นไล่ตาสันโดบะนะสุแล้วกั่วเอ้อล่ะพญาขึ้นมากิเลสตากုံเนี่ยสันโดก็เบไหนงานมาสิงัดจีกะพญาเนี่ยโดญมันไหนงานกะพญาเนี่ยเบพญาเนี่ย
ไม่ได้มาชิมมาถ้าอย่างนั้นจะว่าไงกันก็ลีตนะไม่เป็นเนี่ยไม่อยากรู้ดีสู้ฤาถ้าลูกดาฤาหมองลูกตีไม่อยากมาเอ้อล่ะตีสิจริงลูกอุไยงก็ပြောล่ะไก่กันนี่ง่ารู้ญีฤาตูฤาอกโลชินเตียปิไล่แต่ง่ารู้ญีฤาจะอุโซเมนตันโดตีดาเวนบาริแกชิบาฤาปิดซอเนี่ยปูน้อบากานะมงคลปิโลปิรองไก่กันนี่ดีตาฤาตูฤาอาลาลุกตะเลโลไม่ยิน แต่งาดูโดธรรมสกุจองนะโซธรรมสกุสาเวอุไยงาเปียวเมบายายเดณีโดเมบาบาดาไซยายเดณีเปียวบายายเดณีบาบาดาบาบาดาอาบาดาพุทธะบาดาโซเมเมพะยังกงะปะนะปังตะยังกงตังกังกงเยรณะตะรณะกงเทเทเท เอเชิงเจียงตีจริงมาเปียวตีมาเปียวเอเชิงเจียงตีมาเปียวเอ้อล่ะเทมอุไยงาเปียวจริงในสกาตะคงบายายดาตรงนี้บาตาตะสิยายดาบาตาตะสิตรงลงนี้พุทธบาตาตะสิญาณนี่บาเวมั้ยบาเวมั้ยโกยิงผิดบีอย่างงัดดูเลดิโกยิงผิดยังบะสุมีตรงลงมั้ยพะย่ะมีบะสุมี พยามีဖြစ်တော့บายไยดาบาตาตะสิยไยบายไยดาไก่ธรรมสกุจองตาดิบาซาไก่บาตาตะสิยไยดาอุไยยุบยาเอริสาอุไยยุบยาပြီးတော့မင်းတို့ပြန်ဖြေခိုင်းမှာโอ้มาพုတ်ခင်ยะล่ะยะอุไยสุจะตามาสุตามาโอ้อะหลุไม่สุเนี่ยญีญีกันนี่อกုံสุตามาโอ้มาพုတ်ခင်ပြီးတော့ပါလို့ โอ้หลงสินเวพี่รอไม่อยากอูล่ะไม่อยากนะต้องอุยยุบยามโอ้มาปุ๊กกินโอ้หลงสินเวโอ้ตวินขะไหนมัดตะสิกกะมะเปลี่ยนมาเสอโอ้ตวินกวยเลอเมญตะสิติชิเนบุตะถวยต้วยตากะลีเมียรุบานาตะสิกขะไหนมาตาตะซงไดอองพุทธวาดิสวยฤทธิ์นี้หลู่ไดโกสีขะไหนไหนเสตรี ကျော်80ကကမဟာကန်းတာယုံဆရာတော်ဖရာကရေးခဲ့တဲ့ကဗျာကလေးအဲ့ဒီအိုးမလုတ်ခင်အိုးကိုစင်ဝဲဆိုတာအဲအိုးမဖုတ်ခင်အိုးလုတ်စင်ဝဲအိုးတွင်ခနေမတ္တစိတ်ကအဲ့ဒါကလေးကိုဥရှိပိုင်းကပြန်ပြီးဖြည့်ခြင်းလို့မင်းတို့ပြန်မေးမယ်ငါသိတယ်လို့ဖြည့်သားမှာမောင်ရှင်အားလုံးတူလေးများဖြည့်သားမှာတောက်ရင်အိုးမြင်ဘူးလားမြင်ပါရဲ့ခင်ဗျာကိုပါလား တော့ရင်အိုးမြင်ဘူးလားမြင်ပါရဲ့နင့်မကြီးရေတွေပါပါလားရေရမယ်ဘာတွေပါလဲဟုတ်တော့အဲအလှတွေပါမစူးတော့ခဲ့ပန်းအလှလို့ဘယ်လောက်ရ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 ောက်အလှမန်းကဟုတ်တယ်ဟာဒါဟိုတနေ့ကမန္တလေးမှာမေ့ကြီးတယ် မောင်ရှင်လောင်းနေတော့တောက်ရင်အိုမြင်ဘူးလားလို့မြင်ဘူးတဲ့ဘာတောက်တော့ဝါတာကူလာခဲ့ဖြစ်တော့ဒီအားနဲ့တို့တော့ဆိုတော့တောက်ရင်အိုမြင်ဘူးတဲ့မင်းတို့ကရေတင်တောက်တာကွာရေတောက်ရင်တောက်ရင်အိုပင်မှာဘာပါတော့မေးအလှပန်းကတစိကလေးတွေမပါဘူးလားပါလဲအဲပါတယ်နော်ပြန်မေးမယ်တောက်ရင်အိုမြင်ဘူးလားမြင်ပါရဲ့တောက်ရင်အိုရဲ့ဘေးမှာဘာတွေပန်းအဲ့ဒီအလှပန်းကတစိကအိုမကွဲခင်ပြတ်သလားအိုကွဲမှ
bula. Oh malok ke oji pong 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 ne doji ne matu bula mayai bula. Oh kue ong yai da la kau ong yai da la. Kau ong yai da bi mau no me do me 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 no sama de bula. Saya saya maga mayai bula. Nya ong yai da la do ong yai da la. ละกาซ่าล่ะเนาะบ่มองกวยตะยะจิตนังงาละกาชุบทาหึบองกัดทาเปไล่ล้วนน่ะတော့ပြောဟုတ်လားဘယ်နှไล่ล้วนน่ะဟုတ်လားဟုတ်လားไก่เสียเสียมากก็ไม่ย้ายพูล่ะ